ܐܓܪܬܐ ܕܦܘܠܘܣ ܫܠܝܚܐ ܠܓܠܛܝ̈ܐ، ܩܦܠܐܘܢ ܩܕܡܝܐ. ܦܘܠܘܣ ܫܠܝܚܐ، ܠܐ ܡܢ ܒܢܝ̈ܢܫܐ ܘܠܐ ܒܝܕ ܒܪܢܫܐ، ܐܠܐ ܒܝܕ ܝܫܘܥ ܡܫܝܚܐ ܘܐܠܗܐ ܒܒܐ، ܗܘ ܕܡܘܩܡ ܠܗ ܡܢ ܓܘ ܡܝ̈ܬܐ، ܘܟܠܝܗܝ ܐܚܘܢܘ̈ܬܐ ܕܥܡܝ ܝܢܐ، ܠܥܕܬ̈ܐ ܕܓܘ ܓܠܛܝܐ. ܫܦܩܬ ܘܫܠܡܐ ܐܠܘܟܘܢ ܡܢ ܐܠܗܐ ܒܒܢ ܘܡܢ ܡܪܢ ܝܫܘܥ ܡܫܝܚܐ، ܗܘ ܕܝܗܒ ܠܗ ܓܢܗ ܡܢ ܓܒܐ ܕܚܛܝܬ̈ܢ، ܕܦܨܐ ܠܢ ܡܢ ܐܗܐ ܥܠܡܐ ܒܝܫܐ، ܐܝܟ ܨܒܝܢܐ ܕܐܠܗܐ ܒܒܢ، ܐܠܗ ܫܘܒܚܐ ܠܥܠܡ ܥܠܡܝܢ، ܐܡܝܢ. ܥܓܘܒܐ ܝܘܢ ܕܐܟܝ ܒܓܠܕܘܬܐ ܩܠܒ ܠܘܟܘܢ ܡܢ ܗܘ ܕܩܪܐ ܠܗ ܐܠܘܟܘܢ ܒܫܦܩܬ ܕܡܫܝܚܐ، ܘܬܒܥ ܠܘܟܘܢ ܠܚܕ ܐܘܢܓܠܝܘܢ ܦܪܝܫܐ. ܐܝܢܝ ܕܠܐ ܝܠܗ ܐܘܢܓܠܝܘܢ، ܐܝܢܐ ܐܝܬ ܐܢܫ̈ܐ ܕܒܚܒܛܘܟܘܢ ܝܢܐ ܘܒܥܝ ܕܫܚܠܦܝ ܐܘܢܓܠܝܘܢ ܕܡܫܝܚܐ. ܐܘܦ ܐܢ ܕܐܚܢܢ ܝܢ ܡܠܐܟܐ ܡܢ ܫܡܝܐ ܡܟܪܙ ܐܠܘܟܘܢ ܚܕ ܐܘܢܓܠܝܘܢ ܐܚܪܢܐ، ܫܒܘܩ ܡܢ ܗܘ ܕܡܘܟܪܙ ܠܢ ܐܠܘܟܘܢ، ܗܘܐ ܡܘܚܪܡܐ. ܐܝܢܐ ܐܝܟ ܕܐܡܝܪܢ ܡܢ ܩܕܡܝܬܐ ܘܒܐܡܪܐ ܝܘܢ ܐܘܦ ܐܕܝܐ، ܐܢ ܚܕ ܡܟܪܙ ܐܠܘܟܘܢ ܚܕ ܐܘܢܓܠܝܘܢ ܐܚܪܢܐ، ܫܒܘܩ ܡܢ ܗܘ ܕܩܘܒܠ ܠܘܟܘܢ، ܗܘܐ ܡܘܚܪܡܐ. ܡܘܕܝ ܒܚܫܒܐ ܝܬܘܢ؟ ܓܪܘܒܐ ܝܘܢ ܕܥܒܕܢ ܪܙܝ ܠܐܢܫ̈ܐ ܝܢ ܠܐܠܗܐ؟ ܝܢ ܓܪܘܒܐ ܝܘܢ ܕܫܦܪܢ ܠܐܢܫ̈ܐ؟ ܐܢ ܗܫ ܓܪܒܢ ܗܘܐ ܠܫܦܪܐ ܠܐܢܫ̈ܐ، ܒܣ ܠܐ ܗܘܢ ܗܘܐ ܪܓܐ ܕܡܫܝܚܐ. ܒܥܝܢ ܕܝܕܥܝܬܘܢ ܐܚܘܢܘ̈ܬܐ، ܕܐܘܢܓܠܝܘܢ ܕܡܘܟܪܙ ܠܝ ܠܐ ܝܠܗ ܡܢ ܒܢܝ̈ܢܫܐ. ܣܒܒ ܠܐ ܩܘܒܠ ܠܝ ܡܢ ܐܘܦ ܚܕ ܐܢܫܐ، ܘܠܐ ܦܝܫ ܠܗ ܡܘܠܦܐ ܐܠܝ ܒܝܕ ܐܢܫܐ، ܐܠܐ ܩܘܒܠ ܠܝ ܒܓܠܝܢܐ ܡܢ ܝܫܘܥ ܡܫܝܚܐ. ܫܡܝܥܐ ܝܬܘܢ ܒܘܬ ܚܝܝ ܡܢ ܩܕܡܝܬܐ ܒܝܗܘܕܝܘܬܐ، ܕܐܟܝ ܒܚܡܝܡܘܬܐ ܟܘܡܪܝ ܠܥܕܬܐ ܕܐܠܗܐ ܘܓܘܪܒ ܠܝ ܕܬܠܩܢ ܗܘܐ ܠܗ. ܘܪܒܐ ܡܘܢܬܐ ܠܝ ܒܬܘܕܝܬܐ ܕܝܗܘܕܝܘܬܐ، ܒܘܫ ܙܘܕܐ ܡܢ ܪܒܐ ܚܒܪ̈ܘܬܝ ܕܒܫܢ̈ܐ ܕܝܝ، ܡܢ ܒܢܝ̈ ܓܢܣܝ. ܘܪܒܐ ܛܢܢܐ ܝܘܢ ܗܘܐ ܒܣܦܝܢܘܬܐ ܕܐܒܗ̈ܬܝ. ܐܝܢܐ ܐܠܗܐ، ܗܘ ܕܩܡ ܦܪܫ ܠܝ ܡܢ ܟܣܐ ܕܝܡܝ ܘܩܡ ܩܪܐ ܠܝ ܒܫܦܩܬܗ، ܒܣܡ ܠܗ ܠܗ ܕܓܠܐ ܒܪܘܢܗ ܒܝܝ، ܕܡܟܪܙܢ ܒܘܬ ܕܝܗ ܓܘ ܐܡܘ̈ܬܐ. ܠܐ ܥܒܕ ܠܝ ܡܠܟܐ ܗܪ ܒܗܝ ܥܕܢܐ ܥܡ ܐܢܫܐ. ܐܘܦ ܠܐ ܣܩ ܠܝ ܠܐܘܪܫܠܡ ܕܚܙܢ ܗܘܐ ܠܐܢܝ ܕܗܘܝܐ ܗܘܘ ܫܠܝܚ̈ܐ ܡܢ ܩܕܡ ܕܝܝ، ܐܠܐ ܙܝܠ ܠܝ ܠܥܪܒܝܐ ܘܕܥܪܝ ܡܢܕܪܫ ܠܕܪܡܣܘܩ. ܗܝܓܗ ܡܢ ܒܬܪ ܬܠܬܐ ܫܢ̈ܐ ܣܩ ܠܝ ܠܐܘܪܫܠܡ ܠܚܙܝܐ ܠܫܡܥܘܢ ܟܐܦܐ، ܘܦܝܫ ܠܝ ܠܟܣܠܗ 15 ܝܘܡܢ̈ܐ. ܠܐ ܚܙܐ ܠܝ ܠܫܠܝܚ̈ܐ ܐܚܪ̈ܢܐ ܫܒܘܩ ܡܢ ܝܥܩܘܒ ܐܚܘܢܐ ܕܡܪܢ. ܒܟܬܒܐ ܝܘܢ ܐܢܐ ܐܠܘܟܘܢ ܗܐ ܩܡ ܐܠܗܐ، ܠܐ ܝܘܢ ܕܓܘܠܐ. ܡܢ ܒܬܪ ܐܗܐ ܙܝܠ ܠܝ ܠܬܚܘܡܐ ܕܣܘܪܝܐ ܘܕܩܝܠܝܩܝܐ. ܦܪܨܘܦܐܝܬ ܠܐ ܝܘܢ ܗܘܐ ܦܝܫܐ ܝܕܝܥܐ ܒܥܕܬ̈ܐ ܕܡܫܝܚܐ ܕܓܘ ܝܗܘܕ. ܐܚܟܝ ܗܕܟܐ ܝܗܘܐ ܫܡܝܥܐ ܒܘܬ ܕܝܝ. ܗܘ ܕܩܕܡܝܬܐ ܪܕܦ ܗܘܐ ܠܢ، ܐܕܝܐ ܡܟܪܘܙܐ ܝܠܗ ܗܝܡܢܘܬܐ ܕܒܥܐ ܗܘܐ ܠܡܚܪܘܒܐ، ܘܫܒܚܝ ܗܘܐ ܠܐܠܗܐ ܒܝܝ.